သူ ညီအစ်ကိုမောင်နှမပေါင်းအားလုံး သာလီစွပါ။ အကျွန်တော် အာရက္ခပြည်သူ့အသံ၏ ကနေ့ ဒီဇင်ဘာလ 10 ရက်နေ့ ရုပ်သံသတင်းထုတ်လွှင့်မှု အစီအစဉ်ကနေ ကြိုဆိုလိုက်ပါတယ်။ ကနေ့ သတင်းထုတ်လွှင့်မှု အစီအစဉ်ကို အကျွန် စောမြနေက တင်ဆက်ပေးလောက်ဖို့ ဖြစ်ပါတယ်။ သတင်းတိကို ထုတ်လွှင့်တင်ဆက်တေခါ အာရက္ခပြည်မှာ 2 နှစ်တာကာလအတွင်း စစ်ရာဇဝတ်မှုကြောင့် အပြစ်မဲ့အရပ်သားပြည်သူ 1000 ကျော် သေဆုံးလောက်ကြောင်း HDCO ထုတ်ပြန်ဆိုတဲ့သတင်း၊ ကျောက်ဖြူမှာ စစ်ရှောင်တိ စားနပ်ရိက္ခာ လိုအပ်နီဆိုတဲ့သတင်းနဲ့ စစ်တွေမှာ စားသုံးဆီ 1 လီတာကို 2000 ကျပ်အထိ မြင့်တက်နီဆိုတဲ့သတင်းတိကို တင်ဆက်ပေးလောက်ဖို့ ဟိပါတယ်။ အာရက္ခပြည်မှာ 2023 ခုနှစ် နိုဝင်ဘာလ 13 ရက်နေ့ကနေ 2025 ခုနှစ် နိုဝင်ဘာလ 13 ရက်နေ့အထိ 2 နှစ်တာကာလအတွင်း စစ်ရာဇဝတ်မှုကြောင့် အပြစ်မဲ့အရပ်သားပြည်သူ 1000 ကျော် သေဆုံးလောက်ကြောင်း လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ကနေ့ ဒီဇင်ဘာလ 10 ရက်နေ့မှာ ထုတ်ပြန်ပါတယ်။ ထုတ်ပြန်ချက်အတွင်း အကြမ်းဖက်စစ်ကော်မရှင်နဲ့ အကြမ်းဖက်အစွန်းရောက်စစ်တပ်က လက်နက်ကိုင်မွတ်စလင်အဖွဲ့တိ ဖြစ်တဲ့ ARA၊ ARSA၊ RSO၊ RIM တို့၏ စစ်ရာဇဝတ်မှုတိကြောင့် အပြစ်မဲ့အရပ်သားပြည်သူ 1152 ယောက်၊ ဒဏ်ရာရသူ 2153 ယောက်နဲ့ ဖမ်းဆီးခံရသူ 1034 ယောက်ထိ ဟိရေလို့ ဖော်ပြထားပါတယ်။ ယွန်းအထက်က စစ်ကော်မရှင်တပ်၏ လေကြောင်း ဗုံးကြဲတိုက်ခိုက်မှု၊ လက်နက်ကြီး ပစ်ခတ်မှုတိကြောင့် သေဆုံးလာတဲ့ အရပ်သားပြည်သူ 1005 ယောက်၊ ဒဏ်ရာရသူ 2135 ယောက်နဲ့ ဖမ်းဆီးခံရသူ 1004 ယောက်ထိ ဟိရေလို့ HDCO က ဆိုပါတယ်။ ယွန်းအပြင် အကြမ်းဖက်အစွန်းရောက်စစ်တပ်က လက်နက်ကိုင်မွတ်စလင်အဖွဲ့တိ၏ သတ်ဖြတ်မှုကြောင့် သေဆုံးသူ စုစုပေါင်း 148 ယောက်၊ ဒဏ်ရာရသူ 18 ယောက်နဲ့ ဖမ်းဆီးခံရသူ 30 အထိ ဟိကြောင်း ထုတ်ပြန်ချက်မှာ ဖော်ပြထားပါတယ်။ ယွန်းကြောင့် 2 နှစ်တာကာလအတွင်း အကြမ်းဖက်စစ်ကော်မရှင်နဲ့ အကြမ်းဖက်အစွန်းရောက်စစ်တပ်က မွတ်စလင်လက်နက်ကိုင်အဖွဲ့တိ၏ စစ်ရာဇဝတ်မှုတိကြောင့် အပြစ်မဲ့အရပ်သားပြည်သူ စုစုပေါင်း 1152 ယောက်၊ ဒဏ်ရာရဟိသူ 2153 ယောက်နဲ့ ဖမ်းဆီးခံရသူ 1034 ယောက်ထိ ဟိရေလို့ ဆိုပါတယ်။ ယွန်းတို့၏ စစ်ရာဇဝတ်မှုတိကြောင့် သေဆုံးလာတဲ့ အပြစ်မဲ့ပြည်သူတိမှာ အမျိုးသမီး စုစုပေါင်း 39.4 ရာခိုင်နှုန်းနဲ့ အရှေ့သူငယ် 7 ရာခိုင်နှုန်း ပါဝင်ပြီးကေ ဒဏ်ရာရဟိသူတိထဲမှာ အမျိုးသမီး စုစုပေါင်း 40 ရာခိုင်နှုန်းနဲ့ အရှေ့သူငယ် 9 ရာခိုင်နှုန်း ပါဝင်လို့ ဖမ်းဆီးခံရသူတိထဲမှာ အမျိုးသမီး 16.3 ရာခိုင်နှုန်းနဲ့ အရှေ့သူငယ် 10.5 ရာခိုင်နှုန်း ပါဝင်ကြောင်း HDCO ၏ ထုတ်ပြန်ချက်အတွင်း ဖော်ပြထားပါတယ်။ တိုက်ပွဲကြောင့် ကျောက်ဖြူက တိမ်းရှောင်နေရတဲ့ စစ်ရှောင်ပြည်သူတိမှာ စားနပ်ရိက္ခာတိ အရေးပေါ်လိုအပ်နေကြောင်း စစ်ရှောင်အရေး ကူညီဆောင်ရွက်ပေးနေသူတိက ပြောပါတယ်။ လဟိ ကျောက်ဖြူမြို့နယ်မှာ စစ်ဘေးရှောင် 7000 တိ တိုးလာနေလို့ အရေးပေါ် စားနပ်ရိက္ခာတိ လိုအပ်ချက် ဟိလာနေစော်လေး ဖြစ်ပါတယ်။ စားနပ်ရိက္ခာအပြင် ဆောင်းရာသီကို ရောက်ဟိလာတဲ့အတွက် ယွန်းစစ်ဘေးရှောင်တိမှာ အနွေးထည်တိ၊ ပုဆိုးနဲ့ အမိုးအကာတိ လိုအပ်နေဝေပိုင် တချိန်တည်းမှာ သောက်သုံးရေ၊ အရှေ့နို့ပုံးနဲ့ ကိုယ်ဝန်ဆောင်တိအတွက် ဆေးဝါးတိပါ လိုအပ်လာနေကြောင်း သိရပါတယ်။ ယွန်းအပြင် စစ်ဘေးရှောင်တိထဲက တချို့တွေ အလုပ်အကိုင် မဟိရေအတွက် ကျေးရွာတိ၊ မြို့နယ်တိ အသီးသီးကို ခီကျော်လာပနာ အလှူခံလို့ စားသောက်နေကြရရေလို့လည်း သတင်းတိ ထွက်ပေါ်နေပါတယ်။ ယွန်းကြောင့် စစ်ရှောင်ပြည်သူတိ၏ အခက်အခဲတိကို စာနာထောက်ထားခွင့်အားဖြင့် ပြည်တွင်းပြည်ပရောက် အလှူရှင်တိအနေနဲ့ တတ်နိုင်သမျှ ပါဝင်လှူဒါန်းကူညီကြဖို့ကိုလည်း စစ်ဘေးရှောင်ကူညီသူတိက တိုက်တွန်းနှိုးဆော်လို့ ဟိနေပါတယ်။ အကြမ်းဖက်စစ်ကော်မရှင်က ယွန်းတို့ ထိန်းချုပ်ထားတဲ့ စစ်တွေမြို့မှာ ကုန်စည်တင်သွင်းမှုတိကို တင်းတင်းကြပ်ကြပ် ထိန်းချုပ်ထားတဲ့အတွက် ဒီခုအခါ ဒီဇင်ဘာလအတွင်း စားသုံးဆီ 1 လီတာကို 2000 ကျပ်အထိ မြင့်တက်လာနေကြောင်း စစ်တွေမြို့ခံတိက ပြောပါတယ်။ ကုန်ခမ်းတဲ့ ဒီဇင်ဘာလ 2 ရက်နေ့က စစ်တွေမြို့တော်မှာ 92 ဓာတ်ဆီ 1 လီတာကို 14000 ကျပ် ဟိရာကနေ ဒီဇင်ဘာလ 8 ရက်နေ့မှာ 18000 ကျပ်အထိ မြင့်တက်လာပြီးကေ ပရီမီယံဒီဇယ်ဆီ 1 လီတာကို 16000 ကျပ်ကနေ 2000 ကျပ်အထိ ဈေးတက်လာကြောင်း စစ်တွေမြို့ခံတစ်ယောက်က ပြောပါတယ်။ စစ်တွေမြို့တွင်း အခုပိုင် စားသုံးဆီ ဈေးနှုန်းတိ အဆမတန် မြင့်မားလာမှုကြောင့် မြို့တော်၏ အခက်အခဲ လူတန်းစား ဆင်းရဲသား ပြည်သူတိမှာ လာလာရေးအတွက် အခက်ကြုံနေကြရတယ်လို့ သူက ဆိုပါရေ။ လာလာရေးအခါ စက်တင်ယာဉ်တိကို အသုံးမပြုနိုင်ပျာယ် ဖြစ်လို့ စက်ဘီး၊ ဆိုင်ကယ်တိကို အသုံးများလာရေလို့လည်း သူက ပြောပါရေ။ လက်ဟိ စစ်တွေမြို့အတွက် စစ်ကော်မရှင်၏ ဖိနှိပ်အုပ်ချုပ်မှုအောက်မှာ ပြည်သူတိစွာ အလုပ်အကိုင် ရှားပါးမှုအပြင် မြို့ပေါ်သို့ ထွက်ပြီးကေ ငှားရာဇာနှင့် တခြား လုပ်ငန်း ဆောင်ရွက်ခွင့်တိကိုပါ လုံးဝ ပိတ်ပင်ထားမှုကြောင့် စားရေးသောက်ရေး အဆင်မပြေ ဖြစ်ပနာ် ထမင်းအနံ့မှန်သူ များလာကြောင်း သိရပါရေ။ ယင်းပိုင် စစ်တွေမြို့တော်နေ ပြည်သူတိ ထမင်းအနံ့မှန်ပြီး ခက်ခက်ခဲခဲ ရုန်းကန် ကြိုးပမ်းနေရချေ စားသုံးဆီ စျေးနှုန်းတိကပါ ထပ်လို့ မြင့်မားလာရေအတွက် စစ်တွေမြို့တော်မှာ လူသားဒိုင်းကာအဖြစ် ပိတ်လှောင်ခံထားရရေ ပြည်သူတိစွာ အရင်ကထက် ငတ်ပျက်သူတိ ပိုလို့ များလာကြောင်း သိရှိရပါရေ။ အာရက္ခပြည်သူ့အသံက ကနေ့ ရုပ်သံသတင်း ထုတ်လွှင့်မှု အစီအစဉ်ကို ထုတ်လွှင့်တင်ဆက် ပြီးခါစွာ ဖြစ်ပါရေ။ အာရက္ခပြည်သူ့အသံက ထုတ်လွှင့်ပေးနီရေ အစီအစဉ်တိကို အချိန်ပေးပနာ် ကြည့်ရှုနားထောင် ပေးခါခဲ့တေအတွက်လည်း ကျေးဇူးအများကြီး တင်ရှိပါရေ။ အာရက္ခ မိတ်ဖက် ပြည်သူရို့အားလုံး ကိုယ်၏ကျန်းမာခွင့် စိတ်၏ချမ်းသာခွင့်နှင့် ပြည့်စုံနိုင်ကြပြီးကေ ဘေးအန္တရာယ် အသီးသီးက အမြန်ဆုံး ကင်းဝေးနိုင်ကြပါစေ။